መርሐባ ብኩም ወደለ ዲብ ሀሌኩም ቃድረት ሰላመትና ከበቶ ሓይሳም ወሓይሳት መተቅብለት ናይ እላ ሰዓት አክባር እግል ቀድሙኩም ሰልፍ ለዐበይ አርእስ ለአክባር። ልእኮታት አሰናይ ዒድ ሕርየት ልትተላላ ሀላ። 27 ዒድ ሕርየት እብ ደረጀት አቅሊም ቅብለት በሐር ቀያሕ ዮም ተዐየዳ። ዲብ ምዴርየት ዐዲ ቀያሕ ተዕሊም ዐቦት ክምሰል አርአ ሸረሐ። አሜሪካ ዲብ ኢራን ለአደቀበ ለትብሎ መነዕ እግል ቲደ ክምሰልቱ ተአመረ። ዲብ ፓኪስታን እብ ሐፋነት 65 ነፈር ክምሰል ሞተው ሸረሐ። ርኢስ ግብለት ኩርያ ምስል ትራምፕ እግል ልህደግ አሜሪካ አታ። አርእስ አክባር ትርግሉ ሳማልኩም ሓይሳም ወሓይሳት መተቅብለት ዲብ ተፋሲሉ ቀደም ነአቴ። ፈጅር 23 ማዮ ምን ሰር አምዕል ወሐር ወሐቆ ፈጅር 24 ማዮ አምዕል እብ ግዲዳ ረስሚ ዒድ ክምሰልቱ ነሐብር። ዲብ ተፋሲል አክባር። ሜርሐት ምስር፣ ሩስያ፣ ጅምሁርየት ወዲሞቅራጥየት ጅምሁርየት ኩርያ መናሰበት 27 ዒድ ሕርየት ኤሪትርያ ዲብ ሸዐብ ወሕኩመት ኤሪትርያ ልእኮታት አሰናይ ነድአው። ርኢስ ጅምሁርየት ምስር ዐብደልፈታሕ ሲሲ፣ ርኢስ ፈደሬሽን ሩስያ ቭላድሚር ፑቲን፣ ርኢስ ፈደራልየት ጅምሁርየት ጀርመን ፍራንክ ቫልተር ወርኢስ ጅምሁርየት ኩርያ ኪም ዮንግ እብ ስሞም ወስም ሸዕቦም ወሕኩመቶም ዲብ ነድአወ ልእከት፣ እግል ርኢስ እስያስ አፈወርቂ ዓፍየት ታመት ወእግል ኤሪትርያ ወሸዕባ ሰላም ወመትቀዳም ተምነው። ለሜርሐት እብ ተውሳክ ዕላቀት ድወሎም ምስል ኤሪትርያ ዲብ ለትፈናተ መጃላት እግል ለዓቡ ምራድ ወመዳላይ ክምሰልቦም አከደው። 27 ዒድ ሕርየት ኤሪትርያ እብ ደረጀት አቅሊም ዲብ አቅሊም ቅብለት በሐር ቀያሕ ዮም 22 ማዮ ዲብ መዲነት ባጼዕ እብ ንያረት ተዐየዳ። ሓክም አቅሊም ቅብለት በሐር ቀያሕ ብርጋደር ጀነራል ተክሌ ልብሱ ዲብ አስመዐ ከሊመት፣ ክም ሸዕብ ወወጠን እግል ሕርየት ለገብእ ግድለ ረዪም ወመሪር ወለትዳፍዐት እስትሽሃድ ቃሊ ዲብ ነአትዋይን ዒድ ሕርየትነ እብ ንያረት ምን ነዐይድ ሐበን ክምሰልቱ እንዴ ሐበረ፣ ሐቆ ሕርየት እግል አብረኮ ሸዕብ ኤሪትርያ ለተሐበከ ዋይዲባት ወመሐለኪት እብ ስሙድ ወከህላት ምን ጋብሀ፣ ዲብ መርሐለት ሰእየት ሐዳስ ዱሉያም ክም ህሌነ ሄነ ሐበረ። አምዕል ሕርየትና ንታኬ ለህሌነ ካድም ዐማር ወብና ወተሐድያቱ እብ ዐውቴ እግል ንትዐዴ እንዴ ሰበነ እግል ንክደም ገለድ ነተሐድስ እተ አምዕል ተ እንዴ ቤላ ብርጋደር ጀነራል ተክሌ ልብሱ፣ ክል አምዕል እሊ መርሐለት ለጠልቦ ምህም ፈዛዐት ክምሰል ልሰርገል ዳምን ክምሰልቱ ሸርሐ። ርኢሰት ልጅነት አዕያድ አቅሊም ቅብለት በሐር ቀያሕ ሰይደ ዜነብ ዑመር ሄኒ፣ 27 ዒድ ሕርየት ዲብ ክሉ አቅሊም እብ መሻረከት ሸዐብ ዛይደት እብ ንያረት ልትዐየድ ህለዮቱ፣ ተአምርተ ናይለ ሸዐብ ኤሪትርያ ዲብ ዐዱ ወሕርየቱ ለቡተ ሕሽመት ወፈተ ወጠን ክምሰልቱ አፍሀመት። ለዒድ፣ እዳራት ደዋይሕ መዲነት ባጼዕ እበ አዳለያሁ ትልያ ሕሽመት ሕርየት ወርእየትነ እብ ካድም እግል ትትሐቀቅ ገብእ ለሀለ ጅህድ እበ ሸርሕ አሽቃል ፈን ወአሴራር ቅዋት በሐር ወመአሰሳት ሕኩመት ጋምል ዐላ። ዲብ ብሪጣንያ ወጀርመን ለነብሮ 27 ዒድ ሕርየት ርእየት እብ ክድመት እባ ትብል ስቅናት እብ ንያረት ዐየደው። እተ መዲነት ለንደን ለገብአ ዝያድ 2000 መዋጥኒን ወመሳኒት ኤሪትርያ ውላድ ካርጅ ለሻረከው እተ ዒድ፣ ብዝሔ ወግርመት ዓዳት ሸዐብ ኤሪትርያ ወዲቡ ለህሌት ውሕደት ለልርኤ ቱ ለዐላ። ሰፊር ኤሪትርያ ዲብ ብሪጣንያ ወቅብለት አየርላንድ አሰይድ እስቲፋኖስ ሀብተማርያም ዲብ አስመዐ ከሊመት፣ ዒድ ሕርየት ውሕደት ሸዐብነ ለልርኤ እቱ መናሰበት ክምሰልቱ እንዴ ሐበረ፣ ለዒድ እግል ልግመል ለከድመው ሄነ ሐመዳ። 27 ዒድ ሕርየት ዲብ መደይን ማንቸስተር፣ በርሚንግሃም፣ ኒውካስትል ክምሰልሁመ ኮቫንትሪ ወሊሰስተር እብ ሕድ ለሸብህ አግቡይ ክምሰል ተዐያደ ለበጽሐተነ ሐብሬ ተአፍህም። እሊ ክእነ ዲብ እንቱ፣ ዲብ መዲነት ሞኒክ ወድዋራ ጀርመን ለነብሮ ኤሪትሪን ለወደዎ በርናምጃት ፈን እቡ ለተላ ዒድ፣ ዓኢላቶም ወውላዶም ወወጠንየት ክምሰልሁመ ሰዋልፍ ምጅተማዕ እግል ልውረሶ መትሐሳሮም ለልርኤ ቱ። ለስካን ዲበ ወደዎ ሕድ ለሸብህ ዒድ፣ ርኢሰት ጃልየት ዲበ መዲነት ወድዋራ አሰይደ ዳመት ስምኦን ዲብ አስመዐተ ከሊመት፣ ለአምዕል እግል ትግመል ለሰርገላ ሽቁል ዲብ ካርጅ ለነብሮ ኤሪትሪን ዲብ ዐዶም ለቦም ተ ፍቲ ወዲብ ሕርየቶም ለህሌት እግሎም ሕሽመት ለልርኤ ክምሰልቱ ሸርሐት። እተ መናሰበት ለዒድ እግል ልግመል ምን ኖርድራይ ወቬስትፌለ ለመጸው ኤሪትሪን ለበርናምጅ ገማለት ክምሰል ወሰኮ ለሐብሬ ተአፍህም። ዲብ ምዴርየት ባጼዕ እዳረት ደዋይሕ እምቤረሚ ምን አውለት እባ ደንን ወሓይዝ ዲባ ልትዐመር ለሀላ እርድ እባ ገብአ ተዓዲል 366 ሐረስታይ እርድ ሐርስ ክምሰል ነሰው ተሐበረ። መመቅርሃይ ሽቁል እዳረት መዲነት ባጼዕ ሰይድ ተወልደ ተስፋዝጊ ምስል ሸዐብለ እዳረት ደዋይሕ እተ ወደዩ ልቃእ፣ ለሀደፍ እተይ እንደ ዐባ መናበረት ሐረስቶት አስነዮት ክምሰልቱ እንደ ሐበራ፣ ሕጉዛም ወእብ አንሳት ለልትረአየ ዓኢላት መትናፈዐት ጋብአም ክምሰል ህለው ህይን ወደሐ። ሀደፍ ተዓድል አራዲ መትናፈዕ ሸዐብ ዲብ እርድ ሐርስ እግል ልትአከድ ክምሰልቱ እንደ ሐበረ ህይኒ፣ አጀሮት ወዲብ ብዕዳም ሓለፎት እብ ቃኑን መስኡልየት ሰበት ለአረፌዕ ሐረስቶት ግርሆም ዲበ ወጅቦም መዓል እግል ለአውዕሎ ወምን ቅሩብ እግል ልታብዕዎ ትፋና። ሐረስቶት እብ ጀህቶም ለበርናምጅ እተይ ሐርስ ዲብ ዐበዮት ዶር ሰኒ ክምሰልቡ እንደ ሐበረው፣ ዲበ ሰርጉሎ ምኖም ለልጣለብ እግል አትምሞ ዱሉያም ክምሰልቶም ህይኒ አከደው። ዲብ 27 ሰነት ዒድ ሕርየት እባ ገብአት ክሰት ረስማል ዲብ ምዴርየት ዐዲ ቀይሕ ብዝሔ መአሰሳት ተዕሊም ናይ 400 ምን ምእት ዐቦት ክምሰል ሰጀላ ሸረሐ። መስኡል መክተብ ውዛረት ተዕሊም ዲባ ምዴርየት እስታዝ ዑመር እዲን መሐመድ እግል ኤሬነ ተሀበያ ሐብሬ፣ ቀደም ሕርየት ዲብ ኩላ ለምዴርየት 11 መድረሰት ሌጠ ለዐለያ እትሊ ወክድ እሊ ላኪን፣ ምን ረውደት እስክ ካልአይት ደረጀት 44 ክምሰል ባጽሐያ እንደ ሐበራ፣ መሻረከት ዲብ ዐግሎ ተዕሊም ሄኒ ምስሉ ክምሰል ዐቤት፣ እብ ፍንቲት ናይ አንሳት 50 ምን ምእት ዐቦት ክምሰል አብጽሐት ወደሐ። አዳለዮት ወመዓምል ክምሰሉመ መራክዝ ቴክኖሎጂ ወኮምፒተር ምነ እግዳ ሐቀቆት ሕርየት መትሐሰር ለህይብ ክምሰልቱ እንደ አሸረ እስታዝ ዑመረዲን፣ እሊ እግል ዝያድ ተዕሊም ፍዕል ለለአትነይስ ሰበቱ ዲብ ወሰኮት በቃዐት ደረሰ ዶር ዐቢ ክምሰልቡ ወደሐ። እምበል እሊ፣ እግል አብደዮት ቅዌት ዲብ ኩሉ እዳራት ደዋይሕ መራክዝ ምህሮ እግል ዐበይ እንደ ትከሰተ ክድመት ለህይብ ክም ሀላ፣ ድጉስ እግል ኢልሳድፍ ሄኒ ሙታብዐት ክምሰል ገብአ አፍሀመ። ዲብ ምዴርየት ዐዲ ቀይሕ ክደማት ተዕሊም ለአታብዖ 46 አልፍ ደረሳይ ክምሰል ዐለው ወሳይቅ መክተብ ተዕሊም ናይለ ምዴርየት ለሐብር። እት ደንበ ዐድ ጸጋይ ምዴርየት ሐጋት ለዳሌት ጣቀት ጸሓይ እባ ለሸቀ መሽሬዕ ማይ ዲብ አባካት እግለ ሀለያ ደገጊት ምን ከሰር እንዴ አድሐነት ዲብ መርሀዮ ክምሰል ዐዴት ተን ሸረሐ። ለመሽሬዕ ሐፊር ዔላ ብንየት ሐድ 500 በርሚል ለትጻበጥ ባስከት፣ ሰለስ መርከዝ ተውዜዕ ወመዲት 2 ኪሎ ሜትር ለሪሞ ዐነድር ማይ ክምሰል ከምክም መስኡል እዳረት ደዋይሕ ዐድ ዑመር አሰይድ መሐመድ መሕሙድ እብራሂም ሐበራ። ቀደም እላ ዲብ ባካት መሐገዝ ማይ ክምሰል ዐለ ለሄኒ ዲብ ደረሳ ወአንሳት ጾር ክቡድ ጋብእ ክም ዐለ እንደ ሐበረ ሰይድ መሐመድ፣ ሐቆ መዳላይላ መሽሩዕ ሸዐብ ክምሰል አባረ ወደሐ። እሊ ዲብ ሰነት 2013 ለዳላ መሽሬዕ ማይ ጽሩይ፣ እግል እዳራት ደዋይሕ ሸባቅ ዐድ ዑመር፣ ፍልሒቶ ወጉላ ክድመት ለሀይብ። ሓይሳም ወሓይሳት መተቅብለት ሐቆላ መትዐደይት ሄኒ አክባር ካርጅ። አሜሪካ ዲብ ኢራን ዲብ ታሪክ ለደቀባ ክምሰልቱ ለሸርሐቶ መና ሐዲስ እግል ቲደ ክምሰል ቀድር ሐዘረት። ካትብ ሕስር ካርጅየት አሜሪካ ማይክ ፖምፒዮ ዲብ ዮም 21 ማዮ እግል ሰልፍ ኢነቱ ታስማየ ከሊመት፣ ዲብ ናይ ካርጅ ዐገል ለረከዘት ከሊመት ዐዱ ዲብ እቅትሳድ ኢራን ሽንርብ ክብድት ለወዴት ማኔዕ ክምሰል ልትቀረር ሐበራ። ኢራን ዲብ ዐገላ በዓመት በርናምጃት ነወዊ ፍንቲት ሄኒ ተቅይር ሰነ ሕኩመ ይወዴት። ጌምየት ዕስክርያታ ምን ሱርያ ሕኩመ ይአፍገረት እታ ክምሰሉመ ሳጅነቶም ለህሌት መዋጥኒን አሜሪካ ሐቆ ኢጠለቀት፣ ለመስዳር ዲበ ቀርበ ወክድ እግል ትትነሰእ ክምሰል ቀድር ለወዚር እብ ድግማን ሐበራ። ህቱ እብ ተውሳክ ዲብ ኢራን ረአስ ማለን ለከሰአያ ድወል መሻክል ለመኔዕ እግል ልፍሀማ አትፋቀዳ። እት ኢራን ክሰት ረአስ ማል ለወደያ ብዝሓት ድወል አውሮፓ፣ ፍንቲት ፈረንሳ ወጀርመን እዳረት ርኢስ ትራምፕ ዲበ ዐድ እግል ትቀርሮ ኢትንት ለህሌት መኔዕ እት ፍዕል እግል ኢለአውዕላ ለትሐሰብ ክምሰል ጸንሐ ለልትሐበር ቱ። ዐዱ ምነ ዲብ ሰነት 2015 ለትበጽሐት እትፋቅየት ኢራን ክም ፈግረት ዲብ ዮም 8 ማዮ ለሐበረ ርኢስ ትራምፕ፣ መኔዕ ትሩድ እግል ሊዴ ዲባ ክምሰልቱ ክምሰል ሸርሐ ልትዘከር። ልክነ ዲብ እንቱ ኢራን እብ ወዚር ማይክ ፖምፒዮ ለተሀየበ ናይ ተሕዚር ሸሬሕ ሳቀቱ ህሌት። ዲብ ፓኪስታን መዲነት ክራቺ እባ ጀሬት ሐፋነት ደቅብት ምን ለውሕዶ 65 ነፈር ክምሰል ሞተው ሸረሐ። ደረጀት ሐፋነት ዲበ ባካት 44 ዲግሪ ሰንቲግሬድ ባጽሐት ክም ህሌት ተቃሪር እት ለሐብሮ፣ እብ ሰበቡ አላፍ አንፋር ዲብ ሕክምና ክም ህለው ሐበረው። ለመሻክል ዲብ ወርሕ ረመዳን ሰበት ሳደፋ ዲብ ስካን ጨቀጥ ካልቅ ክምሰለ ለመተቅብለት ለአፍህሞ። እሊ ክእነ ዲብ እንቱ ለሓለትለ ጀው እለ ሳምን እለ እግል ተአተላሌ ክምሰል ቀድር ልትሐበር ሰበት ሀላ፣ ከሳር እንሳንየት እግል ትወስክ ክምሰል ቀድር ሸረሐ። ዲብ ሰነት 2015 ዲብ ፓኪስታን እባ ሳደፈት ሕድ ለሸብህ ዝህረት ዝያድ 1300 ነፈር ክምሰል ሞተው ተቃሪር ለሐብሮ። ርኢስ ግብለት ኩርያ ሙን ጃኢን ምስል ርኢስ ዶናልድ ትራምፕ እግል ልህደግ አሜሪካ አታ። አግዳ ዝያረት ናይላ ርኢስ ሐቆ ሰለስ ሳምን ፍንጌ ሜርሐት አሜሪካ ወቅብለት ኩርያ እግል ልግባእ ቱ ለሀላ ህድግ፣ እግሉ አርደት አጥፍሖት ክምሰልቱ ዔማታት አክባር ግብለት ኩርያ ሐበረያ። ዲበ ሐልፈት ሳምን እግል ልግባእ ምነ ተኤተና ልቃእ ሰብ ሰልጣት ክልኢተን ለኩርያ ለአንሰሐበት ሕኩመት ቅብለት ኩርያ፣ እሊ ምስል ርኢስ ዶናልድ ትራምፕ እግል ልግባእ ዕዱም ጋብእ ለሀላ ህድግ እግል ለአትካርም ክምሰል ቀድር ተሐዝር። ሕኩመት ቅብለት ኩርያ አሜሪካ ወግብለት ኩርያ ዋድያሁ ለሀለያ ተድሪብ ሕበር ለኢቱን ሀለ ህድግ ዲብ ብቆት እግል ልክረ ክምሰል ቀድር ሸረሐ። ርኢስ አሜሪካ ዶናልድ ትራምፕ ወርኢስ ቅብለት ኩርያ ኪም ጆንግ ኡን ለትመጽእ ዮም 12 ማዮ ህድግ እግል ለአምሐብሮ በርናምጅ ክም ሀላ ተሐበረ። ሓይሳም መታቅብለት ናይላ ሰዓት አክባር እትለ ታምም ሀላ፣ ምስለ ተሌ በርናምጃት ምሴት ኬር ወበርከት።